ܫܢܬܐ ܕܩܐܡ، 2022، ܡܛܝܐ ܝܠܗ 50 ܫܢ̈ܐ ܠܐܗܐ ܦܘܣܩܢܐ ܕܦܝܫܠܗ ܩܛܝܥܐ ܒܝܕ ܛܟܣܐ ܣܝܣܝܐ ܕܕܥܒܪ ܒܥܝܪܩ، ܝܗܘܐ ܦܘܣܩܢܐ ܒܪܩܡܐ ܕ251، ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܡܠܠ̈ܐ ܒܣܘܪܝܝܐ. ܐܝܓܗ ܕܒܬܟܪܚ 30 ܘ40 ܘ50 ܘܐܢ ܥܒܕܘܝܬ̈ܐ ܗܘܝ، ܝܥܢܝ ܥܠ ܒܝܡܐ ܘܦܝܫܐ ܡܘܩܪܒܬܐ ܚܕ ܛܐܠܬܐ، ܐܠ ܕܚܝܘܬܐ، ܐܠ ܕܬܘܕܝܬܐ، ܐܠ ܕܐܘܡܬܐ، ܐܡܐ ܥܡ ܚܕܟܡܐ ܥܒܕܘܝܬ̈ܐ ܐܚܪ̈ܢܐ، ܐܝܟ ܙܡܪܐ، ܐܝܟ ܩܪܝܬܐ ܕܡܘܫܚܬ̈ܐ، ܐܗܐ ܝܗܘܐ ܚܕ ܓܘܓܐ. ܐܚܢܝ ܕܐܗܐ كبيرة بحاجة ܝܘܚ ܠܟܬܒܐ ܘܡܚܘܪܐ ܣܘܪܝܝܐ. ܡܕܟܬܒܚ ܓܘ عربي، ܕܐܡܪܢ ܥܕܘܠܐ، ܒܪܩܘܒܠ ܚܕ شاعر عربي. ܐܕܝܘܡ ܝܘܡܐ، ܦܪܝܣܬܐ ܘܛܒܝܥܬܐ ܐܠܟܬܪܘܢܝܐ ܓܠܒ ܠܗܘܢ ܠܦܪܝܣܬܐ ܘܛܒܝܥܬܐ ܛܪܦܝܐ. ܡܐ ܝܠܗ ܡܥܒܕܢܘܬܐ ܕܐܗܐ ܢܘܩܙܐ ܥܠ ܣܦܪܘܬܐ ܘܡܪܕܘܬܐ ܓܘܢܐܝܬ؟ ܐܢܐ ܝܠܗ ܡܚܟܝܬܝ، ܡܪܕܘܬܐ، ܣܦܪܝܘܬܐ، ܓܠܝܘܢܘܬܐ، ܠܐ ܐܙܠܐ ܩܕܡܐ، ܣܘܪܝܝܬܐ ܡܥܢܝܝ، ܠܐ ܐܙܠܐ ܩܕܡܐ ܐܢ ܠܐ ܗܘܐ ܠܢ ܝܨܘܦ̈ܐ ܒܐܗܐ ܠܫܢܐ، ܩܪܝܐ ܒܐܗܐ ܠܫܢܐ، ܝܠܝܦܐ ܒܐܗܐ ܠܫܢܐ. ܐܚܢܝ لازم ܬܓܝܠܚ ܒܬܪ ܙܕܩ̈ܐ ܕܝܢ. ܠܐ ܣܦܪܚ ܬܕ ܝܗܒܝ ܠܗ ܛܠܢ ܘܠܬܕ ܡܛܐ ܐܠܢ. ܐܚܢܝ ܗܘܐ ܠܢ لازم نشاط، ܗܘܐ ܠܢ